ဒီနေ့မှာ မတူညီတဲ့ကျမ်းဘာသာစကား ကိုယ်စီနဲ့ ဒီကျမ်းပိုင်ရိုးရုပ်ဆိုကို ဘုရားသခင် ပြင်ဆင်ပေးတဲ့အတွက် ဘုရားသခင်နာမတော်ကို ချီးမွမ်းပါတယ်။ ဒီနေ့ ယူမဲ့ကျမ်းပိုင်ကတော့ ဆာလံကျမ်း ခန်းကြီး 119 အခန်းငယ် 105 ဖြစ်ပါတယ်။ နှုတ်ကပတ်တော်သည် အကျွန်ုပ်ခြေရှေ့မှ မီးခွက်ဖြစ်၍ အကျွန်ုပ်လမ်းခရီးကို လင်းစေပါ၏။ စာလေးပေါ်ရခိတာလည်းတကွာဒီဝေခိတာပမောနကတဆူဟာလာမေအီထွာမေအီနေထွာကလာပိကအုံနေထွာ Sam 119. Amen. 105. Na bia cu na bia cu zamei na si i ka lam caah ceunak ceunak a si. Sam thlabu bung 119 caang 105. Na thu cu ka ke hrangah mei a si i ka lamzin hrangah ceunak a si. Sang ma le cang thu bua chia zong a si bang ya bi a cang pha cang ba i ha cang ka lam na cang. Sam a le ba 119 a cang ba 105. Na bia na bia ca i phi cu ta in cu te lu pu cu ta khen na cu.